อันนี้เราเนี่ยเอ็นยี่มาจูบวันนี้ดีนะถ้าจูบวันนี้ได้เดี๋ยวเอาอาจารย์ด่าเลยเนี่ยอย่าไปเหมือนนะอาจารย์เราเห็นยังจะจูบอย่างใดก็ได้จูบตลอดมาเดียตลอดมาเดียจูบสวยจูบสวยสิสิเพียไม่พอเนาะโหช่วงนี้พี่ก็สวยสวยมีความเมียอู้จูบสวยสิเพียไหมไอ้ฮันนี่ก็เห็นว่าที่พี่ที่เช่นที่พี่อาจารย์ได้ชมไหม ที่บีดีเลยสาบเลยเนาะเอางี้นะกูอาจจะยังแค่เราเชื่อวิจารณ์วิจารณ์เราเห็นแค่เราดีบีก็หาเรื่องเนี่ยถูกไหมเนี่ยถูกเลยขาดใจที่เราตี ที่ที่เรียกเจ้าเนี่ยถูกไหมอาซาจีตัวลูกเสียงเท่มาเป็กแกมาสูรุเนาะอาจจะแค่เราจูเชียววิจารณ์วิจารณ์หูจูแหลมไปบ่เนาะถ้าแค่จูเชียวทุกอย่างได้จูเชียวพารู้จักจะสามีตัวสูรุเสียงสักเจ้าป่ารู้เสียงตัวมันก็เอางี้มันก็ในตัวเจ้าเนาะจูเชียวสูรุเสียงเท่าเดียบองเดียวเปลี่ยนไปไหมเนาะ สรุปยังไงเนาะที่มันไม่ยากหรอกเจ้าลาบิสรุปยังดีกว่านี่อันนี้เดียวอ่ะเปลี่ยนทบเดียวสัตว์มันไปดูยังไงเนาะที่สามีเจ้าบัวสรุปยังเนาะจูเสียงดูอะไรนี่ อาจจะเราอย่างกูจู้ยาไปสุดท้ายเนาะอะไรกูเนี่ยเนี่ยเปล่าเรามีผู้พิบีอะไรเนาะมีผู้พิโรชินที่เขาเนี่ยแข่งที่ตาเลียนเนี่ยเปล่าเลยประมาณอันนี้เนี่ยเทมีได้เทมีได้พี่ที่ตัวเชียวจังได้หรือไรเป็นมีผู้พิบีอะไร อันนี้อาจจะจู้ยิ่งชอบวิ่งวิ่งมีบุหรี่ได้วิ่งวิ่งไปสูงลงเสียงแค่นั้นคุณยังจีบวิ่งวิ่งก็จะรอแค่นั้นนั่นละมาเกวี่ยไหมเอาไปนะจำได้เพียงนั้นคุณยังจีบวิ่งก็นั่นละมาเกวี่ยเอาไหมอันนี้วิ่งก็จะรอนั่นละมาเพียงทำไหมคุณยังจีบวิ่งก็นั่นละมาอันนี้มีอะไรพิเศษไหมเนาะ
အဆလို့ရင်မှာတော့ဒါအရှိရဲ့အတူရဲ့ဆိုပြီးတော့ဒါသူလိုအပ်တလောက်ညှက်ထားတယ်ပေါ့နော်ညှက်ထားပြီးဆိုလို့ရှိရင်ကျိုးကွင်းတက်မဲ့ကိုရဲမှာဒါအသေးခဏဖိထားမယ်ကျိုးကွင်းတက်မဲ့ကိုရဲမှာကတော့တလက်မကြာအမှတ်ကလေးမှတ်ပြရမယ်ဒါကိုချုပ်စာဖယ်လိုက်တယ်ချုပ်စာဖယ်ပြီကျွန်တော်ကလာပြီးပြိမ့်မယ်ပိုင်းဆိုဟာတလမချာပြီးမှတ်ထားမယ်ပြင်အရင်ဆုံးကြိုးအကြီးရနေစမ်းမယ်ကြိုးကြီးကတော့ချုံရိုးတကယ်ပေါင်းမဲ့အလိုင်းရနေစမ်းတယ်နော်ဒီမှာဝင်လေးရမြည်ဘူးတိုက်တဲ့အချိန်မှာဒီလိုတစ်ဖက်မှာကအဲ့လိုအရာဖြစ်နေတဲ့ဒီဘက်တစ်ဖက်ကလှတယ်ဟုတ်မလားအဲ့တော့ခင်တို့ကဒီလိုတော့တက်မိလို့ရှိရင်အနှပြန်နိုင်တဲ့အခါကျလို့ရှိရင်ခက်မတင်ဒီအရာကြီးပေါ်နေတဲ့အဲ့ဒါကြောင့်ဒီမပေါ်တဲ့ဘက်ကိုဒီအနှနဲ့ကပ်ပြီးမယ်ဟုတ်ပြီနော်ပြီးလို့ရှိရင်ဒီဆက်ရာဒီဝင်ရဒီလိုအတွင်းဘက်အချမ်းဖြစ်ရမယ်ဒီလိုလန်လာမျိုးမဖြစ်ရဘူးဒီလိုမျိုးလေးမှလှမယ်နော်အဲ့ဒါကိုကျုပ်ရရဒီတလမနေရာနဲ့ပြန်ဒီတလမအမှတ်နေရာနဲ့ဒုတိယတကွင်းလာမယ်ဒုတိယတကွင်းနဲ့ဟိုဒီတလမကိုအလေဘူတလမအမှတ်ကိုအလေဘူထားပြီးတော့ဟင်နိုင်ပြန်ဒုတိယတကွင်းအဲ့လိုပဲတလမနေရာအမှတ်ကိုအလေဘူထားပြီးတော့ဆိုလို့ရှိရင်အကြီးကွင်းလေးတက်ပြီးသွားပြီပေါ့နော်အကြီးကွင်းလေးတက်ပြီးသွားပြီဆိုလို့ရှိရင်အခုအသေးကွင်းကြားသွင်းမယ်အသေးလေးကကြတော့ဒီကွင်းအကြီးရဲ့အလေကြားဝင်မှာပေါ့နော်ဆိုတော့ပမာဦးဆုံးတကွင်းကတော့အလေတက်တက်ရနေပဲစားရင်အလေတဲ့အနီစာမယ်ပြီးလို့ရှိရင်သူကပဲဝင်မလဲဆိုလို့ရှိရင်ဒီကျိုးကွင်းလေးရဲ့အောက်ကနေဝင်ရမယ်နော်ဒီလိုဒီတိုင်းသွားတာမဟုတ်ဘူးပြန်သွားမဟုတ်ဘူးဒီကျိုးကွင်းရဲ့အောက်ကနေပြီးတော့အလေဘဟုပြန်ဝင်မယ်အဲ့မှာနောက်ကျိုးကလည်းပြန်လာမှာဖြစ်တဲ့တော့ကြာမလို့သူတို့ကဒီဒုတိယကွင်းကနေစပြီးတော့ဒီနှစ်ခုရှင်ရကိုအလေတဲ့ဖြစ်အောင်ထားပေးရမယ်ကွင်းအကြီးရဲ့အလေတဲ့ဖြစ်အောင်ထားပေးရမယ်ဟုတ်ပြီပြီးလို့ရှိရင်ဒုတိယတကွင်းကအဲ့လိုပဲအောက်ကနေပြန်ဝင်မယ်ပိတ်စာချောပိတ်စာချောအဲ့နဲ့ထင်ပါတယ်ပြန်ဝင်မယ်ဒါကနှလမအရှိဖြတ်ထားတဲ့ဂျူလေးနော်ဂွင်းကြီးကကြောင်နှလမပွဲဂျူ
ာဆိုလို့ရှိရင်ဒီမှာဝင်လေးရပါပါလိမ့်မယ်နော်အဲ့ဆိုရင်ဝင်လေးရသွားပြီနော်